ການຕໍ່ສູ້ດ້ວຍກຳລັງອາວຸດຂອງຂະບວນການຄອມມູນິດເລີ່ມຕົ້ນຂຶ້ນໃນສະໄໝສະມັດຊາທີ 3 ເປັນຄວາມແຕກຕ່າງຢ່າງສຳຄັນຂອງການປຸກລະດົມຈັດຕັ້ງຊາວນາລະຫວ່າງກ່ອນ ແລະກະຫຼັງສະມັດຊາ 3 ຄືການມີກອງກຳລັງອາວຸດທີ່ຢູ່ໃນເຂດປ່າເຂົາ. ການປະຊຸມສະມັດຊາຜູ້ແທນພັກເທື່ອທີ 3 ໃນເດືອນກັນຍາຍົນ ປີພຸດທະສັກກະລາດ 2504 ທີ່ປະຊຸມມີມະຕິຜ່ານຄຳລາຍງານການເມືອງ ແລະນະໂຍບາຍ 12 ຂໍ້ ລວມທັງການເລືອກຕັ້ງຄະນະກຳມະການກາງຊຸດໃໝ່ ໂດຍທີ່ຄຳລາຍງານການເມືອງມີສາລະສຳຄັນ ຄືສ້າງແນວຮ່ວມຮັກຊາດ ຮັກປະຊາທິປະໄຕໃຫ້ກວ້າງ ໃຫ້ດຳເນີນການຕໍ່ສູ້ທຸກຮູບແບບກັບສັດຕູ. ການຕໍ່ສູ້ດ້ວຍອາວຸດເວລານັ້ນເພື່ອປິດເປັນຄວາມລັບ ຈຶ່ງຍັງບໍ່ໄດ້ຂຽນອອກມາຢ່າງເປີດເຜີຍ, ແຕ່ວິນຍານສຳຄັນຄຳລາຍງານການເມືອງກໍຄືຕັດສິນໃຈເດີນທາງຕໍ່ສູ້ດ້ວຍອາວຸດ, ໂດຍທີ່ມາຂອງແນວທາງຕໍ່ສູ້ດ້ວຍອາວຸດທີ່ເກີດຂຶ້ນຊ່ວງເວລານັ້ນມາຈາກສອງປັດໄຈນຳກັນ ຄືຈາກປະສົບການເຄື່ອນໄຫວປຸກລະດົມຈັດຕັ້ງຊາວນາ ແລະອິດທິພົນທາງຄວາມຄິດຈາກຂະບວນການຄອມມູນິດຈີນ ໄດ້ນຳໄປສູ່ຄວາມຈຳເປັນທີ່ຈະຕ້ອງມີກອງກຳລັງອາວຸດ ເພື່ອຄຸ້ມຄອງການເຄື່ອນໄຫວມວນຊົນ ແລະຕອບໂຕ້ການປະຕິບັດງານຂອງລັດຖະບານ. ໃນຂະນະດຽວກັນກັບອິດທິພົນທາງຄວາມຄິດ ແລະອຸດົມການທີ່ມາຈາກຈີນ ກໍສົ່ງຜົນຕໍ່ຂະບວນການຄອມມູນິດໄທຄືກັນ. ທັງນີ້ອິດທິພົນຈາກຈີນນັ້ນສົ່ງຜົນຕໍ່ສະຫາຍນຳ ຫຼືຜູ້ປະຕິບັດງານຂອງພັກ ທີ່ໄດ້ຮັບການສຶກສາຈາກສະຖາບັນລັດທິມາກເລນິນທີ່ປັກກິ່ງ. ໃນອີກແງ່ໜຶ່ງ, ຮາກເຫງົ້າຂອງຂະບວນການຄອມມູນິດໄທ ກະມີທີ່ມາຈາກການເຄື່ອນໄຫວຂອງຊາວຈີນ. ໃນຂະນະດຽວກັນກັບບໍລິບົດຂອງຄວາມຂັດແຍ່ງຂອງຂະບວນການຄອມມູນິດສາກົນ ທີ່ເຮັດໃຫ້ຂະບວນການຄອມມູນິດໄທຕ້ອງຖະຫຼຳໂຕໄປທາງຈີນ ແລະຍິ່ງເຮັດໃຫ້ແນວທາງການຕໍ່ສູ້ຂອງພັກຊັດເຈນຂຶ້ນ. ອີກປະການໜຶ່ງກໍຄື ຖ້າມອງການຕໍ່ສູ້ເພື່ອເອກະລາດປະຊາທິປະໄຕ ຫຼືການປະຕິວັດແບບມາກຊິດຊ່ວງເວລາດຽວກັນໃນລະດັບສາກົນ, ຊິພົບພໍ້ວ່າມີແນວໂນ້ມທາງການຕໍ່ສູ້ຂອງພັກຄອມມູນິດໃນປະເທດໂລກທີ 3 ທີ່ບໍ່ໄດ້ຕໍ່ສູ້ໃນແນວທາງການຕໍ່ສູ້ດ້ວຍກຳລັງອາວຸດໃນຊົນນະບົດ. ດັ່ງນັ້ນ ເວົ້າໄດ້ວ່າ ການຕໍ່ສູ້ຂອງ ພກທ ເປັນສ່ວນໜຶ່ງຂອງກະແສການຕໍ່ສູ້ຂອງຂະບວນການຄອມມູນິດໃນໂລກທີ 3. ການເຄື່ອນໄຫວໃນໄລຍະຫຼັງປີພຸດທະສັກກະລາດ 2504 ກ່ອນມື້ສຽງປືນແຕກ ຫຼືການປະກາດການຕໍ່ສູ້ດ້ວຍກຳລັງອາວຸດໃນຊ່ວງປີພຸດທະສັກກະລາດ 2508 ນັ້ນ, ຮູບແບບການເຄື່ອນໄຫວຈຶ່ງພະຍາຍາມຫຼີກລ່ຽງການປະທະ, ເນັ້ນງານປຸກລະດົມເປັນຫຼັກ. ແມ້ວ່າຊິມີການຕຽມການຕໍ່ສູ້ດ້ວຍກຳລັງອາວຸດມາຕັ້ງແຕ່ຊ່ວງປີພຸດທະສັກກະລາດ 2506 ທີ່ເລີ່ມຫາອາວຸດມາໃຫ້ກອງປ່າ ແລະທະຫານບ້ານບາງສ່ວນ, ລວມເຖິງການຝຶກອາວຸດໃຫ້ແກ່ມວນຊົນຈັດຕັ້ງ. ແຕ່ມະຕິປີພຸດທະສັກກະລາດ 2506 ກະລະບຸວ່າ ໃຫ້ໜ່ວຍງານຕ່າງໆພະຍາຍາມຫຼີກລ່ຽງການປະທະກັບກອງກຳລັງລັດຖະບານ. ຮູບແບບການຕໍ່ສູ້ດ້ວຍກຳລັງໃນຊ່ວງເວລາທີ່ເວົ້າ ມີພຽງຢ່າງດຽວ ຄືການກຳຈັດສະປາຍສາຍລັບໂດຍກອງປ່າ. ເມື່ອສືບໄດ້ແນ່ຊັດວ່າມີບຸກຄົນໃດເປັນສາຍລັບ, ອາດຊິເປັນຊາວບ້ານ ຫຼືຂ້າລາຊະການໃນທ້ອງຖິ່ນ, ກໍຊິມີການເຕືອນໃຫ້ເລີກພຶດຕິການດັ່ງທີ່ເວົ້າ. ຖ້າບໍ່ເລີກກໍຊິສົ່ງຄົນໄປລອບສັງຫານ. ຈັ່ງໃນກໍລະນີໃນຊ່ວງປາຍປີພຸດທະສັກກະລາດ 2506 ທີ່ສາຍລັບຜູ້ໜຶ່ງ ຊຶ່ງເປັນຫົວໜ້າຄູ ຊື່ ຊ ປັດຍາ ຄຳວິດໂຊຕິພັນ ທຳງານຢູ່ທີ່ບ້ານໂພນຕູມ ໃຫ້ຂ່າວວ່າກຸ່ມເຈັດຄົນເປັນຊາວບ້ານທີ່ແອບໄປຝຶກອາວຸດໃນເຂດປ່າເຂົາກັບຍອດຕິສະວັດ. ມີຄົນໜຶ່ງຊື່ ບຸນມີ ອວນວັງ ທີ່ຕໍ່ມາເປັນໜຶ່ງໃນສະຫາຍນຳຂອງພູພານ ທີ່ຮູ້ຈັກກັນໃນນາມສະຫາຍນັກສຶກສາ ບອກກັບເດັກນ້ອຍລ້ຽງງົວວ່າ ໃຫ້ເຕືອນຊາວບ້ານ, ຢ່າໃຫ້ຊາວບ້ານໃຫ້ຄວາມຮ່ວມມືກັບໜ່ວຍພັດທະນາການເຄື່ອນທີ່ ແລະໃຫ້ບອກນາຍແດງເຊື້ອຕາຕ້ອງນຳວ່າຊິຖືກຂ້າ. ຊຶ່ງນາຍແດງເຊື້ອຕາຕ້ອງກໍໄດ້ມາເຕືອນຄູ ຊ ປັດຍາ ອີກທີໜຶ່ງໃຫ້ລະວັງໂຕ ເພາະມີຊື່ຢູ່ໃນບັນຊີທີ່ຊິຖືກສັງຫານເຊັ່ນດຽວກັນ. ນອກຈາກຄູ ຊ ປັດຍາແລ້ວ ກໍຍັງມີຫົວໜ້າໜ່ວຍພັດທະນາການ ແລະກໍຜູ້ໃຫຍ່ບ້ານທີ່ອາດຊິຖືກສັງຫານ. ຕໍ່ມານາຍແດງຖືກສັງຫານເມື່ອມື້ວັນທີ 18 ພຶສຈິກາຍົນ ປີພຸດທະສັກກະລາດ 2506 ໂດຍມີຊາວບ້ານປະມານຫ້າຄົນສົມຄົບກັນສັງຫານນາຍແດງຈົນເສຍຊີວິດ ແລະ ສາມາດຫຼົບໜີການຈັບກຸມໄດ້. ອີກສອງມື້ຕໍ່ມາ ຄືມື້ວັນທີ 20 ພຶສຈິກາຍົນ, ນາຍວາດ ຄຳມຸງຄຸນ ກໍຖືກສັງຫານຄືກັນ ແລະ ມື້ວັນທີ 27 ທັນວາຄົມ ປີພຸດທະສັກກະລາດ 2506 ຍອດ ດິສະຫວັດ ຫົວໜ້າກອງປ່າທີ່ເຄື່ອນໄຫວໃນແຖບໂພນຕູມ ດົງຫຼວງ ໄດ້ບອກກັບສາຍລັບຂອງຕຳຫຼວດຊື່ນາຍນາຍວ່າ ຖ້າກັບໂຕກໍຊິບໍ່ຂ້າ. ການກຳຈັດສະປາຍສາຍລັບຂອງຝ່າຍຄອມມູນິດໃນຊ່ວງປີພຸດທະສັກກະລາດ 2506 ເຖິງປີພຸດທະສັກກະລາດ 2507 ຈາກເອກະສານທາງລາຊະການໄດ້ຊີ້ໃຫ້ເຫັນວ່າໄດ້ຜົນໃນລະດັບໜຶ່ງ ເພາະສາມາດສັງຫານໄດ້ຖືກໂຕ ເຊັ່ນ ໃນມື້ວັນທີ 20 ກັນຍາຍົນ ປີພຸດທະສັກກະລາດ 2507 ຝ່າຍຄອມມູນິດໄດ້ລອບຍິງນາຍແດງ ລຳສັນ ຜູ້ໃຫຍ່ບ້ານນາຜື ຕຳບົນການເຫຼືອງ ອຳເພີນາແກ ຊຶ່ງເປັນສາຍລັບຂອງທະຫານ ເສຍຊີວິດ. ເມື່ອວັນທີ 29 ຕຸລາຄົມ ປີພຸດທະສັກກະລາດ 2507 ຊ່ວງເວລາຕີ 2 ຝ່າຍຄອມມູນິດໄດ້ລອບຍິງນາຍຈັນທະສອນ ພົນລົກ ຜູ້ໃຫຍ່ບ້ານນາມ່ວງ ຕຳບົນເລນູ ອຳເພີທາດພະນົມ ຊຶ່ງເປັນສາຍລັບຂອງທາງລາຊະການ ບາດເຈັບສາຫັດ. ໃນມື້ດຽວກັນນັ້ນ, ຊ່ວງເວລາປະມານ 3 ທຸ່ມ, ຝ່າຍຄອມມູນິດໄດ້ລອບຍິງນາຍສີ ນາມເກດ ລາຊະດອນບ້ານໂພນຕູມ ຕຳບົນການເຫຼືອງ ອຳເພີນາແກ ຊຶ່ງເປັນສາຍລັບຂອງທາງລາຊະການທີ່ເຮັດງານຢູ່ກັບໜ່ວຍພັດທະນາການເຄື່ອນທີ່ນະຄອນພະນົມ ເສຍຊີວິດ. ແຕ່ໃນກໍລະນີນີ້ ຕຳຫຼວດສາມາດຈັບກຸມມືສັງຫານໄດ້ ພ້ອມຂອງກາງ ຊື່ນາຍສົດ ຫຼື ຄຳແພງ ວົງກະໂຊ ລາຊະດອນບ້ານດົງຫຼວງ. ແມ້ວ່າກອງປ່າຊິພະຍາຍາມຫຼົບຫຼີກການປະທະກັບກຳລັງເຈົ້າໜ້າທີ່ລັດຖະບານ, ແຕ່ການປາບປາມທີ່ນັບມື້ກະມີຄວາມເຂັ້ມງວດຂຶ້ນ. ການປະທະກັບກອງກຳລັງລັດຖະບານຈຶ່ງເກີດຂຶ້ນໃນມື້ວັນທີ 8 ສິງຫາຄົມ ປີພຸດທະສັກກະລາດ 2508. ເຫດການທີ່ເວົ້າສົ່ງຜົນໃຫ້ເກີດການເຄື່ອນໄຫວຄອມມູນິດໃນປະເທດໄທໂດຍລວມ. ໃນທີ່ລາບແຖບເຣນູນະຄອນ ຈັງຫວັດນະຄອນພະນົມ, ກອງປ່າທີ່ທຳການເຄື່ອນໄຫວມວນຊົນໃຕ້ການນຳຂອງຂຸນລົມ ຈິດມາດ ໄດ້ປະທະກັບເຈົ້າໜ້າທີ່ລັດຖະບານ. ການປະທະທີ່ເວົ້າໄດ້ກາຍເປັນສັນຍະລັກຂອງການຕໍ່ສູ້ຂອງ ພກທ ໃນຊ່ວງເວລາຕໍ່ມາ ໃນນາມມື້ວັນທີ 7 ສິງຫາ ຫຼື ມື້ສຽງປືນແຕກ. ເຫດການທີ່ເວົ້ານີ້ທີ່ແທ້ຈິງແລ້ວເກີດມື້ວັນທີ 8 ສິງຫາຄົມ ປີພຸດທະສັກກະລາດ 2508 ເວົ້າກໍຄືຊ່ວງຫົວຄ່ຳ, ກອງປ່າຈຳນວນແປດຄົນໄດ້ເຂົ້າໄປເຮັດງານມວນຊົນທີ່ຖຽງນາບ້ານນາບົວ. ການເຄື່ອນໄຫວຈຶ່ງລ່ວງຮູ້ໄປເຖິງສາຍລັບຂອງຕຳຫຼວດ. ໜູລາ ຈິດມາດ ໜຶ່ງໃນກອງປ່າຈຳນວນແປດຄົນ ໄດ້ໃຫ້ສຳພາດກັບທັນວາ ໃຈທ່ຽງວ່າ ຝ່າຍກອງປ່າເອງກະຮູ້ຂ່າວວ່າການເຄື່ອນໄຫວຂອງເຈົ້າໜ້າທີ່ຈາກຊາວບ້ານຄືກັນ. ໜູລາ ຈິດມາດ ຜູ້ປະຕິບັດງານທີ່ເຮັດງານມວນຊົນຢູ່ທີ່ຖຽງນາບ້ານນາບົວ ຈຶ່ງບອກໃຫ້ຊາວບ້ານໄປເຕືອນສະຫາຍທີ່ນອນພັກຢູ່ແຖວຮິມຫ້ວຍບັງ ໃຫ້ຫຼົບອອກໄປກ່ອນ. ແຕ່ເມື່ອເສັດຈາກງານໃນຊ່ວງເວລາປະມານ 3 ທຸ່ມ ກໍກັບເຂົ້າໄປນອນຢູ່ໝ່ອງເກົ່າ. ໃນຂະນະທີ່ສະຫາຍນອນພັກ ກໍຍັງຄົງນອນພັກຢູ່ຈຸດເດີມທີ່ໜູນາເຕືອນໃຫ້ຍ້າຍທີ່ຕັ້ງ. ຈົນກະທັ່ງເຊົ້າມື້ວັນທີ 8 ເຈົ້າໜ້າທີ່ຕຳຫຼວດໄດ້ນຳກຳລັງມາປາບປາມໃນເວລາປະມານ 7 ນາລິກາ. ຂະນະນັ້ນຝ່າຍກອງປ່າກຳລັງພັກຜ່ອນ. ພວກເຂົາໄດ້ປະທະກັບເຈົ້າໜ້າທີ່ຊຶ່ງໂອບລ້ອມແບບຈັນເຄິ່ງສ່ຽວ ແລະ ທຳການຍິງສະຫາຍທີ່ນອນຢູ່, ຊຶ່ງຜົນການປະທະໃນເທື່ອນັ້ນປາກົດວ່າຝ່າຍກອງປ່າເສຍສະຫາຍໄປໜຶ່ງຄົນ ຄືສະຫາຍສະຖຽນ ທີ່ທາງລາຊະການລະບຸວ່າຊື່ນາຍຍົນ ຄຳເຜືອກ. ສ່ວນຝ່າຍເຈົ້າໜ້າທີ່ຕຳຫຼວດເສຍຊີວິດໜຶ່ງຄົນ ຄືສິບຕຳຫຼວດເອກ ໄຊລັດ ສິງດວງ. ເຈັບສາຫັດສອງນາຍ ຄືພັນຕຳຫຼວດເອກ ສະຫງັດ ໂຣດຈະນະພິລົມ ແລະ ສິບຕຳຫຼວດຕີ ມົນໄຊ ໂພດອກໄມ້. ໂທລະພິມທີ່ສົ່ງຈາກສະຫວັດ ຍະສາລະວັນ ຮັກສາການແທນຜູ້ວ່າລາຊະການຈັງຫວັດນະຄອນພະນົມ, ຊຶ່ງຂະນະນັ້ນຜູ້ວ່າລາຊະການຈັງຫວັດຢູ່ທີ່ກຸງເທບ, ໄດ້ສົ່ງເຖິງປະຫຼັດກະຊວງມະຫາດໄທ ເປັນລາຍງານແລກຈາກທ້ອງຖິ່ນທີ່ສົ່ງເຖິງກຸງເທບກ່ຽວກັບເຫດການນີ້ ມີໃຈຄວາມວ່າ ພັນຕຳຫຼວດເອກ ສະຫງັດ ໂຣດຈະນະພິລົມ ພ້ອມດ້ວຍກຳລັງຕຳຫຼວດປະມານ 30 ຄົນ ໄດ້ໄປລ້ອມຈັບພວກຄອມມູນິດທີ່ບໍລິເວນປ່າບ້ານດົງອີນຳ ຕຳບົນພະລະຊອງ ອຳເພີນາແກ. ເວລາ 7 ນາລິກາ ໄດ້ເກີດຍິງຕໍ່ສູ້ກັນ, ຄົນຮ້າຍຕາຍໜຶ່ງຄົນ. ຝ່າຍເຈົ້າໜ້າທີ່ ສິບຕຳຫຼວດເອກ ໄຊລັດ ສິງດວງ ຖືກຍິງຕາຍ, ພັນຕຳຫຼວດເອກ ສະຫງັດ ໂຣດຈະນະພິລົມ ຖືກຍິງທີ່ຂາຂວາທ່ອນລ່າງ ແລະ ຖືກທີ່ເໜືອລາວນົມອີກໜຶ່ງນັດ, ຫຼັງຂໍ້ເທົ້າຂວາອີກໜຶ່ງນັດ. ສິບຕຳຫຼວດຕີ ມົນໄຊ ໂພດອກໄມ້ ຖືກຍິງຂາຂວາທະລຸ, ນອກນັ້ນຍັງບໍ່ຮູ້ລາຍລະອຽດ. ໄດ້ຕິດຕໍ່ກັບ ບຫ ຂອງທະຫານອາເມລິກັນໄປຮັບຄົນເຈັບນຳສົ່ງໂຮງພະຍາບານແລ້ວ, ສ່ວນກຳລັງທີ່ເຫຼືອໄດ້ຕິດຕາມຜູ້ຮ້າຍຕໍ່ໄປ. ຕໍ່ມາເຫດການສຽງປືນແຕກທີ່ເກີດຂຶ້ນໃນມື້ວັນທີ 8 ສິງຫາຄົມ ປີພຸດທະສັກກະລາດ 2508 ໄດ້ກາຍມາເປັນມື້ວັນທີ 7 ສິງຫາຄົມ ຖືກເວົ້າເຖິງວ່າເປັນຈຸດເລີ່ມຕົ້ນຂອງການຕໍ່ສູ້ດ້ວຍກຳລັງອາວຸດຂອງພັກຄອມມູນິດແຫ່ງປະເທດໄທ. ຫຼັງຈາກເຫດການທີ່ເວົ້າ, ສະຫາຍນຳທີ່ຢູ່ເທິງພູພານກໍໄດ້ພິຈາລະນາເຖິງບັນຫາການຕໍ່ສູ້ດ້ວຍອາວຸດໃນຊົນນະບົດ, ໂດຍໄດ້ຈັດການປະຊຸມກົມການເມືອງຂະຫຍາຍວົງຂຶ້ນໃນເດືອນກັນຍາຍົນ ປີພຸດທະສັກກະລາດ 2508 ທີ່ດົງພະເຈົ້າ ສະກົນນະຄອນ. ມີການຖົກຖຽງກັນເຖິງເງື່ອນໄຂຂອງການຕໍ່ສູ້, ຂະບວນການພ້ອມເທົ່າໃດທີ່ຊິລຸກຂຶ້ນສູ້ກັບລັດຖະບານ. ອຸດົມ ຊຶ່ງຢູ່ໃນທີ່ປະຊຸມໄດ້ເວົ້າວ່າ ການກະກຽມການຕໍ່ສູ້ດ້ວຍອາວຸດຍັງບໍ່ເປັນຜົນສຳເລັດເທົ່າທີ່ຄວນ. ເຂດທີ່ຕຽມໄດ້ດີທີ່ສຸດໜ້າຊິເປັນເຂດນະຄອນພະນົມ, ແຕ່ງານສ່ວນໃຫຍ່ຢູ່ທີ່ເຂດລາບ. ການສ້າງງານເທິງເຂດປ່າເຂົາບົນພູຍັງອ່ອນຢູ່, ສ່ວນທາງສະກົນນະຄອນງານຍັງແຄບ ແລະ ຢູ່ຕາມຊາຍປ່າ, ທາງຍະໂສທອນກໍຄືກັນ. ໃນທີ່ປະຊຸມສ່ວນໃຫຍ່ເຫັນວ່າຄວນສົນໃຈງານໃນເຂດປ່າເຂົາ, ເພາະເຂດປ່າເຂົາຊິເປັນຖານທີ່ເພິ່ງພິງໃຫ້ແກ່ການເຄື່ອນໄຫວ. ໂດຍສະຫຼຸບແລ້ວ, ມະຕິ 2508 ຂອງກົມການເມືອງມີເນື້ອຫາວ່າ ໄດ້ອະນຸມັດໃຫ້ຕອບໂຕ້ຝ່າຍລັດຖະບານໄດ້, ອັນເປັນການເປີດฉາກເຮັດສົງຄາມຢ່າງເປັນທາງການ, ແຕ່ເປັນການເປີດฉາກທີລະເຂດທີລະສ່ວນ, ບໍ່ແມ່ນພ້ອມກັນທຸກແຫ່ງ. ນອກຈາກນີ້, ມະຕິຍັງເນັ້ນໃຫ້ສົນໃຈງານໃນເຂດປ່າເຂົາ. ເວົ້າໄດ້ວ່າແມ້ການຕະຕຽມຊິບໍ່ສົມບູນ ຫຼື ບໍ່ພ້ອມເທົ່າທີ່ຄວນ, ແຕ່ພັກກໍຕ້ອງດຳເນີນການຕໍ່ສູ້ກັບລັດຖະບານ. ດັ່ງປະຫວັດພັກໄດ້ລະບຸວ່າ ແມ້ເງື່ອນໄຂຍັງບໍ່ພຽງພໍ, ແຕ່ກໍຕ້ອງຕັດສິນໃຈສູ້ໄປ, ສ້າງໄປ, ໂດຍໃຊ້ກຳລັງອາວຸດມາພິທັກ ແລະ ກະຂະຫຍາຍກຳລັງຂອງຕົນເອງ. ເຫດການມື້ວັນທີ 8 ສິງຫາຄົມ ເປັນໂຕທີ່ເຮັດໃຫ້ສະຫາຍນຳຕະໜັກວ່າ ແມ້ຊິມີເງື່ອນໄຂບໍ່ພ້ອມ, ແຕ່ກໍບໍ່ສາມາດຫຼີກລ່ຽງ, ເພາະສົ່ງຜົນຕໍ່ການເຄື່ອນໄຫວມວນຊົນທີ່ຊິເສຍຫາຍໄດ້. ການເລີ່ມຕໍ່ສູ້ດ້ວຍກຳລັງອາວຸດເທົ່ານັ້ນທີ່ຊິຮັກສາງານມວນຊົນ ແລະ ດຳເນີນການປະຕິວັດໄທຕໍ່ໄປໄດ້. ດັ່ງນັ້ນ, ເຫດການສຽງປືນແຕກ ເຖິງແມ້ຊິເປັນເລື່ອງບັງເອີນ, ແຕ່ກໍເປັນຈຸດປ່ຽນສຳຄັນຂອງຂະບວນການຄອມມູນິດໄທ ໄດ້ເລີ່ມຕໍ່ສູ້ດ້ວຍກຳລັງອາວຸດ, ໂດຍມີພູພານເປັນຈຸດແລກ. ໃນຂະນະທີ່ພາກໃຕ້ ສຽງປືນແຕກໃນຊ່ວງປີພຸດທະສັກກະລາດ 2509 ແລະ ພາກກາງ ພາກເໜືອຕາມລຳດັບ. ການປະຊຸມກົມການເມືອງເທື່ອດຽວກັນນີ້ ກໍໄດ້ມີມະຕິໃຫ້ຈັດຕັ້ງກອງກຳລັງອາວຸດຂຶ້ນໃນນາມພົນລະພັກປະຊາຊົນໄທຕໍ່ຕ້ານອາເມລິກາ ຫຼື ພົນ ປຕອ ໂດຍມີຄວາມຄິດຢູ່ເບື້ອງຫຼັງທີ່ວ່າ ສັງຄົມໄທກາຍເປັນເມືອງຂຶ້ນສະໄໝໃໝ່ແບບຫວຽດນາມ ເມື່ອສະຫະລັດອາເມລິກາຕັ້ງຖານທັບໃນປະເທດໄທ. ຈົນຕໍ່ມາໃນມື້ວັນທີ 1 ມົກກະລາຄົມ ປີພຸດທະສັກກະລາດ 2512 ຈັ່ງໄດ້ປ່ຽນຊື່ພົນ ປຕອ ເປັນກອງກຳລັງປົດແອກປະຊາຊົນແຫ່ງປະເທດໄທ ຫຼື ທປທ. ຫຼັງສຽງປືນແຕກ, ເຂດພື້ນທີ່ການເຄື່ອນໄຫວຂອງພັກກໍຂະຫຍາຍໂຕກວ້າງຂວາງມາກຫຼາຍຂຶ້ນ, ໂດຍທີ່ກຳລັງສ່ວນໃຫຍ່ຊິຢູ່ເທິງພູ ແລະ ໃນຂະນະດຽວກັນກໍມີການຈັດກຳລັງອອກໄປເຄື່ອນໄຫວໃນເຂດງານຕ່າງໆ ແລະ ມີມວນຊົນເຂົ້າຮ່ວມການຕໍ່ສູ້ມາກຂຶ້ນ. ການປາບປາມທີ່ເກີດຂຶ້ນ ຈັ່ງເວົ້າໄດ້ວ່າ ເຫດການສຽງປືນແຕກທີ່ເກີດຂຶ້ນເມື່ອປີພຸດທະສັກກະລາດ 2508 ເປັນສຽງທີ່ປຸກໃຫ້ທາງລາຊະການເຂົ້າມາຈັດການກັບບັນຫາຄອມມູນິດໃນຊົນນະບົດຢ່າງຈິງຈັງ ແລະ ເປັນຈຸດເລີ່ມຕົ້ນຂອງສົງຄາມປະຊາຊົນ. ຈາກຂໍ້ມູນຂອງທາງລາຊະການຊິພົບພໍ້ວ່າ ການຕັ້ງກອງກຳລັງປະສົມພົນລະເຮືອນ, ຕຳຫຼວດ, ທະຫານ ໃນພື້ນທີ່ຈັງຫວັດຕ່າງໆ ທີ່ຕໍ່ມາໄດ້ກາຍເປັນກອງອຳນວຍການປາບປາມຄອມມູນິດ ລະດັບຈັງຫວັດໃນພາກອີສານ, ໂດຍສະເພາະໃນເຂດພູພານນັ້ນ, ລ້ວນແຕ່ກໍ່ຕັ້ງລາວປາຍປີພຸດທະສັກກະລາດ 2508. ແນວຍຸດທະວິທີການລົບຂອງທາງຝ່າຍລັດຖະບານໃນຊ່ວງນີ້ ມຸ່ງເນັ້ນການຈັດກຳລັງເພື່ອທຳລາຍກອງປ່າຂອງພັກຄອມມູນິດ ແລະ ມວນຊົນພື້ນຖານຂອງພັກໃຫ້ໝົດສິ້ນ ພາຍໃນກຳນົດໄລຍະເວລາ 6 ເດືອນ 9 ເດືອນ. ຖ້າບໍ່ບັນລຸວັດຖຸປະສົງ ກໍເລື່ອນໄລຍະເວລາອອກໄປ, ລວມເຖິງການປິດລ້ອມທາງເສດຖະກິດ ໃຫ້ກອງປ່າຂາດແຄນສະບຽງອົດຢາກ ເພື່ອງ່າຍຕໍ່ການທຳລາຍທາງຍຸດທະວິທີ, ແລ້ວໃຊ້ກຳລັງຂະໜາດໃຫຍ່ອອກກວາດລ້າງຕາມຈຸດທີ່ໝາຍ, ປິດລ້ອມໝູ່ບ້ານໃນວົງພື້ນທີ່ທີ່ກວາດລ້າງ ບໍ່ໃຫ້ອອກຈາກໝູ່ບ້ານ ເພື່ອທຳມາຫາກິນຕາມປົກກະຕິ. ເຄິ່ງປີແລກຫຼັງສຽງປືນແຕກ, ເຂດປ່າເຂົາພູພານຢູ່ໃນສະພາບສະຫງົບ. ການກວາດລ້າງຝ່າຍປ່າຈາກລັດຖະບານເລີ່ມຕົ້ນຂຶ້ນລາວເດືອນມີນາຄົມປີພຸດທະສັກກະລາດ 2509. ການກວາດລ້າງເປັນໄປຫຼາຍລະລອກ, ເທື່ອໃຫຍ່ທີ່ສຸດເກີດຂຶ້ນໃນຊ່ວງເດືອນເມສາຍົນເຖິງພຶດສະພາຄົມປີພຸດທະສັກກະລາດ 2511 ໂດຍເອີ້ນການຂຶ້ນມາກວາດລ້າງໃນເທື່ອນັ້ນວ່າ ຍຸດທະການ 15 ກອງພັນ, ເຊິ່ງໃນເອກະສານຂອງ ພຄທ ໄດ້ລະບຸວ່າ ຈຸດໜັກຂອງກອງຈໍລະຍຸດໃນຊ່ວງປີພຸດທະສັກກະລາດ 2509 2510 2511 ນີ້ ຄືການປຸກລະດົມມວນຊົນຕາມໝູ່ບ້ານຕ່າງໆ ໂດຍພະຍາຍາມຫຼີກລ່ຽງການປະທະກັບກຳລັງຕິດອາວຸດຂອງຊົນຊັ້ນປົກຄອງ. ທາງດ້ານລັດຖະບານຂາຍຊາດ ຖະໜອມປະພາດເອງກະຮຶກເຫີມໂອຫັງ ບັງອາດວ່າກອງກຳລັງອາວຸດປະຊາຊົນໃນປ່າ ມີແຕ່ກະບັງໄມ້ໄຜ່ ຫຼື ໜ້າໄມ້ເປັນອາວຸດ. ໃນປີພຸດທະສັກກະລາດ 2511 ພວກເຂົາຈຶ່ງໄດ້ທຸ່ມກຳລັງເຖິງ 15 ກອງພັນຂຶ້ນມາປາບ. ປະພາດປະກາດຢ່າງຍະໂສໂອຫັງວ່າ ຊິປາບປາມກວາດລ້າງກອງກຳລັງຕິດອາວຸດປະຊາຊົນໃຫ້ລຽບພາຍໃນ 3 ເດືອນ. ເຫດການໃນເທື່ອນັ້ນຜົນເປັນຈັ່ງໃດ ກະຕ່າງຮູ້ຈັກກັນເປັນຢ່າງດີ. ຍຸດທະການ 15 ກອງພັນເລີ່ມຕົ້ນຂຶ້ນ ໂດຍລັດຖະບານໄດ້ຍົກກຳລັງຂຶ້ນມາ ໝາຍເຂົ້າຕີກອງປ່າຈາກສອງດ້ານ ຄືທາງນາຫີນກອງ ແລະ ໂພນຕູມ. ຂະນະນັ້ນຝ່າຍກອງປ່າຍັງບໍ່ມີການເດີນເມສົ່ງຂ່າວສານເຊິ່ງກັນແລະກັນ. ທັບຂອງຝ່າຍນຳຂອງເຂດງານຈັງຫວັດນະຄອນພະນົມ ຕັ້ງຢູ່ທາງດົງຫຼວງ ຈັ່ງບໍ່ຮູ້ວ່າເທິງພູພານດ້ານເໜືອແຖບໂພນຕູມຖືກປາບປາມຢ່າງໜັກ. ແຕ່ມີການເຄື່ອນໄຫວທີ່ຜິດສັງເກດ ຄືມີເຄື່ອງບິນວົນຢູ່ຫຼາຍລອບ. ຈົນເມື່ອໄດ້ຮູ້ຂ່າວຈາກມວນຊົນທີ່ສົ່ງຂ່າວເປັນທອດໆກັນມາ, ຈັ່ງຮູ້ແນ່ຊັດວ່າບົນພູຖືກກວາດລ້າງຢ່າງໜັກ ແລະ ມີແນວໂນ້ມວ່າກອງກຳລັງລັດຖະບານຊິມຸ່ງໜ້າມາທາງຕາເວັນອອກ. ຈາກສະຖານະການທີ່ເວົ້າ ເຮັດໃຫ້ທີ່ປະຊຸມສະຫາຍນຳວາງແຜນຕໍ່ຕ້ານການປາບປາມ. ສຳຄັນທີ່ສຸດຄືພະຍາຍາມຫຼົບຫຼີກການປະທະກັບກອງທະຫານລັດຖະບານ, ຈັດຕັ້ງລະບົບການຕິດຕໍ່ສື່ສານ ໂດຍໃຫ້ທັບຂອງອຸດົມ ສີສຸວັນ ເປັນສູນກາງ ແລະ ໄດ້ຈັດກຳລັງປະຈຳຕາມຈຸດຕ່າງໆ ເພື່ອສືບເສາະ ແລະ ກະສົ່ງຂ່າວໃຫ້ໜ່ວຍໂຮງພະຍາບານ ເຊິ່ງເປັນໜ່ວຍທີ່ເຄື່ອນໄຫວບໍ່ຄ່ອງໂຕທີ່ສຸດ ຫຼົບໄປຢູ່ທີ່ຖ້ຳນ້ອຍ ເພື່ອຫຼົບໜີການໂຈມຕີທາງອາກາດ. ໜ່ວຍຂອງສະຫາຍນຳຕັດສິນໃຈທີ່ຊິໄປຫຼົບຢູ່ທີ່ແຖບພູພານນ້ອຍ ອັນເປັນທີ່ຕັ້ງກຳລັງຂອງຝ່າຍລັດຖະບານ ໂດຍການເຄື່ອນຍ້າຍຈາກຫ້ວຍໄລ່ ຫ່າງຈາກບ້ານນາຫຼັກປະມານ 1 ກິໂລເມັດ ມຸ່ງໜ້າໄປທາງຕາເວັນຕົກເລັກນ້ອຍ ແລ້ວຊິວົກຂຶ້ນເໜືອຕົງບ້ານນາໄຮ່ດຽວ ຜ່ານຫຼຸບຫ້ວຍຂີ້ໝູ ແລະ ກະສັນຫຼຸບຫ້ວຍຫີນລັບຟາກເໜືອ ກະຊິເຖິງຈຸດຫຼົບຊ່ອນ ໂດຍຫ່າງຈາກພູພານນ້ອຍປະມານ 3 ກິໂລເມັດ. ລະບົບການຕິດຕໍ່ສື່ສານດຳເນີນການໄປຕາມແຜນ. ມີຂ່າວການເຄື່ອນໄຫວຂອງສັດຕູເຂົ້າມາທີ່ທັບກາງ, ເຊິ່ງສະຫາຍນຳທີ່ປະກອບດ້ວຍອຸດົມ, ປະຕິ ຫຼື ເກຍ ວົງຄະໂສ້ ແລະ ເດືອງ ລ້ວນ ວົງຄະໂສ້ ກະຊິປະຊຸມກັນເພື່ອສັ່ງການເຄື່ອນໄຫວຂອງກອງປ່າໜ່ວຍຕ່າງໆ ເພື່ອຫຼົບຫຼີກການປະທະກັບກອງກຳລັງຝ່າຍລັດຖະບານ. ກອງກຳລັງລັດຖະບານມີແຜນການທີ່ຊິກວາດລ້າງແບບໜ້າກະດານຈາກດ້ານທິດຕາເວັນຕົກໄປທິດຕາເວັນອອກ. ໜ່ວຍເທິງພູພານຖືກຕ້ອນໃຫ້ມາທາງທິດຕາເວັນອອກ, ແຕ່ພໍມາເຖິງຫ້ວຍໄຮ່ ກະຕີວົກກັບມາຢູ່ຫຼັງສັດຕູໄດ້. ທາງຝັ່ງນາຫີນກອງກະຄືກັນ, ໜ່ວຍງານທີ່ຕັ້ງກະຈັດກະຈາຍຈຳນວນ 100 ກວ່າຄົນທາງຝັ່ງນັ້ນ ຖືກທະຫານລັດຖະບານຕິດຕາມໂຈມຕີ ບີບໃຫ້ມາຕັ້ງລວມກັນ ແລະ ຖອຍຮົນມາທາງທິດຕາເວັນອອກ, ຊຶ່ງຂະນະນັ້ນຢູ່ທີ່ພູແຕ້ ໂດຍມີຈຸດໝາຍຢູ່ທີ່ພູໄກ່ເຄຍ. ຂະນະດຽວກັນ ກອງທະຫານລັດຖະບານໄດ້ຂຶ້ນມາທາງດ້ານສັນນາງນອນເປືອຍ ແລະ ອີກສ່ວນທາງພູພານນ້ອຍ ໂດຍມຸ່ງມາທີ່ພູໄກ່ເຄຍຄືກັນ, ມຸ່ງຫວັງທີ່ຊິລວມສູນກຳລັງ ແລ້ວທຳການບົດຂະຢີ້ຝ່າຍປ່າ. ສະຫາຍນຳຈຶ່ງໄດ້ສົ່ງໜ່ວຍພະລາທິການສົ່ງສະບຽງ ແລະ ຊີ້ແນະໃຫ້ໜ່ວຍງານນາຍຫີນກອງວົກກັບອ້ອມຫຼັງກອງກຳລັງລັດຖະບານໄລ່ຕາມມາໄປທາງທິດຕາເວັນຕົກ ເພື່ອໄປທີ່ຈຸດເດີມແຖບບ້ານນາຫີນກອງ ໂດຍໃຫ້ລະມັດລະວັງອຳພາງຮ່ອງລອຍ ຢ່າໃຫ້ສັດຕູຮູ້ ກັບສົ່ງໜ່ວຍສາມຄົນໄປບອກກັບໜ່ວຍພະຍາບານທີ່ຢູ່ໃນຖ້ຳນ້ອຍ ໃຫ້ອອກຈາກຖ້ຳແລ້ວຫຼົບໄປຢູ່ທີ່ລາບແຖບບ້ານໂຄກ ອັນເປັນເສັ້ນທາງທີ່ກຳລັງລັດຖະບານຊິຜ່ານ ຈັ່ງບໍ່ເປັນທີ່ສົນໃຈຂອງຝ່າຍລັດຖະບານ. ຊຶ່ງແຜນການຂອງຝ່າຍປ່າທີ່ເວົ້າ ເຮັດໃຫ້ລັດບໍ່ສາມາດທຳການປາບປາມຕາມແຜນທີ່ວາງໄວ້ໄດ້. ເອກະສານຂອງ ພຄທ ໄດ້ລະບຸວ່າການປາບປາມເທື່ອນັ້ນ ຝ່າຍປ່າບໍ່ໄດ້ຮັບຄວາມເສຍຫາຍອີ່ຫຍັງຈັກເທົ່າໃດ, ແຕ່ພວກມັນເສຍຫາຍຫຼາຍຢູ່, ພວກເຮົາເປັນຝ່າຍສຸມຕີ ເຮັດໃຫ້ມັນເສຍຫາຍໄປສ່ວນໜຶ່ງ. ທີ່ມັນປະທະກັນເອງຕາຍກໍມີມາກ ເພາະຄວາມເຂົ້າໃຈຜິດ. ແຜນລ້ອມປາບກໍລົ້ມເຫຼວໃນທີ່ສຸດ. ເຖິງແມ້ວ່າຊິເກີດຄວາມເສຍຫາຍຈາກການສູ້ຮົບໃນຍຸດທະການ 15 ກອງພັນບໍ່ມາກມາຍຈັກເທົ່າໃດ ແລະ ຫຼັງຈາກນັ້ນຊິບໍ່ມີການສົ່ງກຳລັງຂະໜາດໃຫຍ່ມາປາບປາມອີກຕະຫຼອດປີພຸດທະສັກກະລາດ 2512 ແຕ່ສະພາບຄວາມເປັນຢູ່ໃນເຂດປ່າເຂົາກໍເຕັມໄປດ້ວຍຄວາມຍາກລຳບາກ, ຂາດແຄນອາຫານ ແລະ ຍຸດທະປັດໄຈຕ່າງໆ ເນື່ອງຈາກການໂຈມຕີ ແລະ ປິດລ້ອມທາງການທະຫານຂອງຝ່າຍລັດຖະບານ ເຮັດໃຫ້ເກີດກະແສການອອກຈາກປ່າຂຶ້ນເປັນເທື່ອແລກ ເພາະທົນກັບຄວາມອົດຢາກຫິວໂຫຍຕໍ່ໄປບໍ່ໄຫວ. ສະພາບພູພານຂະນະນັ້ນເຕັມໄປດ້ວຍຄວາມຍາກລຳບາກ, ໃນເຂດບໍ່ມີເຂົ້າກິນ, ຕ້ອງອາໄສຂຸດມັນກອຍມາປະທັງຄວາມຫິວຕ່າງເຂົ້າ. ເວລາພັກຜ່ອນກໍມີໜ້ອຍ ເພາະຕ້ອງເຄື່ອນຍ້າຍຫຼົບຫຼີກການໂຈມຕີຂອງກອງກຳລັງລັດຖະບານຢູ່ສະເໝີ, ເຮັດໃຫ້ຊ່ວງນີ້ບັນດາພົນພັກມີຂວັນກຳລັງໃຈທີ່ຕົກຕ່ຳເປັນອັນມາກ ແລະ ອອກຈາກປ່າເປັນຈຳນວນຫຼາຍ. ໂດຍຊ່ວງປີພຸດທະສັກກະລາດ 2511 ຈົນເຖິງຊ່ວງປາຍປີພຸດທະສັກກະລາດ 2512 ບໍ່ມີຄົນເຂົ້າປ່າແມ້ແຕ່ຜູ້ດຽວ, ມີແຕ່ຄົນທະຍອຍອອກຈາກປ່າ. ເຊັ່ນດຽວກັນໃນເຂດດົງຫຼວງກໍມີຄົນອອກຈາກປ່າເຖິງຮ້ອຍລະ 30 ຫຼື ໃນແຖບທີ່ລາບທາດພະນົມ ແລະ ປ່າປາກ. ກອງປ່າທີ່ມີພົນລະພັກປະມານ 120 ຄົນ ທະຍອຍອອກຈາກປ່າຈົນເຫຼືອແຄ່ 20 ຄົນ. ຫຼັງການປາບປາມເທື່ອໃຫຍ່ໃນຊ່ວງປີພຸດທະສັກກະລາດ 2511 ອົງກອນນຳພູພານມີຄວາມພະຍາຍາມສະຫຼຸບບົດຮຽນແກ້ໄຂຂໍ້ຜິດພາດ ໂດຍປັບປຸງຂະບວນການໃຫ້ມີຄວາມເຂັ້ມງວດໃນການປິດລັບມາກຂຶ້ນ, ລວມເຖິງການບໍ່ຂະຫຍາຍອົງກອນຈັດຕັ້ງໃຫ້ໃຫຍ່ຈົນເກີນໄປ, ການຮັບສະມາຊິກກໍໃຫ້ລັດກຸມມາກຂຶ້ນ, ເນັ້ນຄຸນນະພາບມາກກວ່າປະລິມານ. ທັງນີ້ກໍເພື່ອຮັກສາຄວາມປອດໄພຂອງຂະບວນການໂດຍລວມ. ຂະນະດຽວກັນ ຝ່າຍລັດຖະບານກໍປ່ຽນຍຸດທະວິທີ, ເຖິງແມ້ວ່າໃນເຂດພື້ນທີ່ສີແດງ ການປາບປາມໂດຍການໃຊ້ກຳລັງຂະໜາດໃຫຍ່ທຳລາຍລ້າງຝ່າຍປ່າໃນໄລຍະເວລາທີ່ກຳນົດຍັງຄົງມີຢູ່, ແຕ່ເລີ່ມທີ່ຊິໃຊ້ກຳລັງຂະໜາດຍ່ອມ ຕັ້ງຖານປະຈຳຢູ່ໃນໝູ່ບ້ານທີ່ເປັນພື້ນທີ່ສີຊົມພູ ຫຼື ທີ່ເອີ້ນວ່າຊຸດຄຸ້ມຄອງໝູ່ບ້ານ, ລວມເຖິງຄວາມພະຍາຍາມທີ່ຊິຄວບຄຸມຕວດຕາການສົ່ງສະບຽງໃຫ້ແກ່ກອງປ່າຢ່າງເຂັ້ມງວດ ເພື່ອປິດລ້ອມທາງເສດຖະກິດ. ທາງຝ່າຍຄອມມູນິດກະໃຊ້ຍຸດທະສາດເກາະຕິດມວນຊົນ ແລະ ເສີມສ້າງກອງທະຫານໃຫ້ມີປະສິດທິພາບມາກຂຶ້ນ, ເຊັ່ນ ໃນເຂດນະຄອນພະນົມ ມີການວາງລະບົບສື່ສານລະຫວ່າງໜ່ວຍງານຕ່າງໆເທິງພູພານ ແລະ ການຕັ້ງໜ່ວຍພະລາທິການ ຫຼື ທັບພະລາ ເພື່ອເບິ່ງງານດ້ານການຈັດຫາສະບຽງໂດຍສະເພາະ ແລະ ໃນປີພຸດທະສັກກະລາດ 2512 ຈະເລີນ ວັນນະງາມ ແລະ ວິລັດ ອັງຄະຖາວອນ ສະຫາຍນຳຂອງພັກ ໄດ້ເດີນທາງອອກຈາກພູພານເຂດພູສູງໄປຍັງພາກເໜືອ, ຈຶ່ງໄດ້ມອບໝາຍໃຫ້ອຸດົມ ສີສຸວັນ ເບິ່ງແຍງເຂດງານພາກອີສານເໜືອທັງໝົດແທນ. ອຸດົມໄດ້ຈັດການປະຊຸມຜູ້ຮັບຜິດຊອບເຂດງານຕ່າງໆຂອງພາກອີສານເໜືອຂຶ້ນ, ທີ່ຖ້ຳພູຜານາງ. ອຸດົມໄດ້ສະເໜີການວິເຄາະສັດຕູວ່າ ປຽບສະເໝືອນຫອກສາມງ່າມ ຄືການລຸກທາງດ້ານການທະຫານ, ດ້ານການເມືອງ ແລະ ດ້ານການແຍກສະຫຼາຍມວນຊົນ. ທີ່ປະຊຸມມີມະຕິຮັບຮອງນະໂຍບາຍສາມເກາະຕິດ ຄືເກາະຕິດມວນຊົນ, ເກາະຕິດພື້ນທີ່ ແລະ ເກາະຕິດຂ້າສຶກ ແລະ ຫ້າມຕີສຶກບົນພູ, ໃຫ້ມຸ່ງໄປການຂະຫຍາຍງານມວນຊົນໃຫ້ເຂັ້ມແຂງ. ແຕ່ໃນສະຖານະພາບທີ່ເປັນຈິງຂະນະນັ້ນ, ຝ່າຍປ່າເລີ່ມເປັນຝ່າຍຕີສັດຕູແລ້ວ, ເຊັ່ນເຫດການທີ່ບ້ານ 104 ຫຼື ບ້ານໝາກນາວ ທີ່ມວນຊົນໃນໝູ່ບ້ານຂໍຮ້ອງໃຫ້ໜ່ວຍຂອງສະຫາຍນັກສຶກສາ ຫຼື ບຸນມີ ອວນວັງ ເຂົ້າຕີຄ້າຍ ອສ ທີ່ຕັ້ງຢູ່ໃນໝູ່ບ້ານ, ໂດຍມີຊາວບ້ານຮ່ວມເຂົ້າໂຈມຕີນຳ. ການຕີຄ້າຍ ອສ ທີ່ບ້ານໝາກນາວ ເປັນການຂັດຕໍ່ມະຕິຂອງຄະນະກຳມະການພາກ ແລະ ຜົນການລົບປາກົດວ່າບໍ່ສາມາດຜະເດັດສຶກໄດ້ຢ່າງລວດເລັວ, ຈົນຝ່າຍ ອສ ທີ່ເຫຼືອຢູ່ສາມາດຕິດຕໍ່ຂໍກຳລັງເສີມໄດ້, ຈົນເຮັດໃຫ້ຝ່າຍປ່າຕ້ອງລ່າຖອຍໄປ ແລະ ມວນຊົນໃນບ້ານໝາກນາວກໍຕ້ອງຫຼົບໜີອອກຈາກໝູ່ບ້ານ ດ້ວຍຄວາມເກງກົວການປາບປາມຂອງເຈົ້າໜ້າທີ່ລັດ. ຄວາມປ່ຽນແປງເກີດຂຶ້ນລາວປີພຸດທະສັກກະລາດ 2513 ກອງປ່າມີຄວາມເຂັ້ມແຂງຂຶ້ນ, ເລີ່ມມີກະແສຄົນເຂົ້າປ່າເປັນລະລອກໃຫຍ່ເທື່ອທີສອງ. ເທື່ອແລກຫຼັງເຫດການສຽງປືນແຕກໃນຊ່ວງປີພຸດທະສັກກະລາດ 2508 ແລະ ມີການສ້າງໂຄງຂ່າຍຕິດຕໍ່ສື່ສານທັງທາງຕ່າງປະເທດ ແລະ ການຕິດຕໍ່ກັບທາງກຸງເທບຖືກສ້າງຂຶ້ນ, ເຮັດໃຫ້ເກີດການນຳເຂົ້າອາວຸດຈາກຕ່າງປະເທດ, ເປັນການຍົກລະດັບສົງຄາມປະຊາຊົນທີ່ມີຄວາມຮຸນແຮງມາກຂຶ້ນ. ອາວຸດກອງປ່າພັດທະນາຈາກໜ້າໄມ້, ຢາງໜ້ອງ ແລະ ປືນແກັບໃນຊ່ວງປີພຸດທະສັກກະລາດ 2504 ເຖິງປີພຸດທະສັກກະລາດ 2505 ໄປສູ່ປືນເລັກຍາວ, ປືນທອມສັນ ປີພຸດທະສັກກະລາດ 2507. ສ່ວນປືນຄາບິນກະໃຊ້ຍິງຕໍ່ສູ້ກັບເຈົ້າໜ້າທີ່ໃນຊ່ວງປີພຸດທະສັກກະລາດ 2508 ເມື່ອສຽງປືນແຕກ ແລະ ແມ້ກະທັ່ງເມື່ອປີພຸດທະສັກກະລາດ 2511 ທີ່ມີຍຸດທະການ 15 ກອງພັນ, ຝ່າຍປ່າກະມີພຽງປືນທອມສັນ, ປືນຄາບິນ ຈຳນວນບໍ່ມາກມາຍຫຼາຍຈັກເທົ່າໃດ, ໃນຂະນະທີ່ສ່ວນໃຫຍ່ຍັງເປັນປືນແກັບ, ປືນຍາວ ແລະ ປືນສັ້ນ ໄວ້ຕໍ່ຕ້ານການລ້ອມປາບປາມຂອງຝ່າຍລັດຖະບານ. ສ່ວນພວກປືນອັດຕະໂນມັດ ແລະ ກຶ່ງອັດຕະໂນມັດທີ່ມີປະສິດທິພາບສູງເຂົ້າມາໃນຊ່ວງກາງທົດສະວັດ 2510. ແຫຼ່ງທີ່ມາຂອງອາວຸດໃນຊ່ວງເລີ່ມແລກກະຄົງຊິໃຊ້ປືນທີ່ຊາວບ້ານທົ່ວໄປມີກັນ, ນັ້ນກະຄືປືນແກັບ. ສ່ວນພວກປືນທອມສັນ ຫຼື ປືນຄາບິນ, ລວມເຖິງປືນປະເພດ HK ແລະ M16 ໃນໄລຍະຫຼັງນັ້ນ ໄດ້ມາຈາກການຕີສັດຕູແຍ່ງຍຶດມາໄດ້. ບົດຄວາມໃນວາລະສານຂອງ ພຄທ ໄດ້ລະບຸແຫຼ່ງທີ່ມາຂອງອາວຸດເອົາໄວ້ວ່າ ໃນຊ່ວງປີພຸດທະສັກກະລາດ 2512 ເຖິງປີພຸດທະສັກກະລາດ 2514 ອາວຸດຕ່າງໆຈັ່ງມີເພີ່ມຂຶ້ນ. ແຫຼ່ງທີ່ມາຂອງອາວຸດຂອງປະຊາຊົນມີມາຈາກສາມທາງ ຄື ໜຶ່ງ ຕີຄ້າຍຍຶດປືນຈາກສັດຕູ, ສອງ ລັກ ຫຼື ແຍ່ງຕີຈາກສັດຕູເປັນລາຍບຸກຄົນ, ສາມ ຊື້ມາຈາກສັດຕູ ຫຼື ໝ່ອງອື່ນໆ. ວິທີລັກ ຫຼື ແຍ່ງຕີຈາກສັດຕູກະມີວິທີການທີ່ແຍບຍົນມາກມາຍ, ສ່ວນໃຫຍ່ກະອາໄສມວນຊົນ, ນັບຕັ້ງແຕ່ແຍ່ງຈາກສັດຕູທີ່ມາຜູ້ດຽວ, ເມື່ອຄົນພວກນີ້ໄປທ່ຽວງານບຸນ ໂດຍໄປຄຸຍສາວ ຫຼື ໄປກິນເຫຼົ້າເມົາຢາ, ແມ້ເດັກນ້ອຍກໍສາມາດແຍ່ງປືນຈາກສັດຕູມາໄດ້ບໍ່ນ້ອຍ. ບໍ່ພຽງເທົ່ານັ້ນ, ຍັງມີອາວຸດທັນສະໄໝທີ່ເຂົ້າມາຈາກຕ່າງປະເທດ, ໂດຍອາວຸດທີ່ໄດ້ມາຈາກແນວຫຼັງທີ່ພັກພີ່ພັກນ້ອງໜູນຊ່ອຍ ໜ້າຊິມີຈຳນວນບໍ່ນ້ອຍ. ອຸດົມ ສີສຸວັນ ລະບຸວ່າ ປືນອາກາກະບອກແລກເຂົ້າມາໃນປີພຸດທະສັກກະລາດ 2512 ໂດຍພວກທີ່ຕົກຄ້າງໃນລາວໄດ້ບຸກເບີກເສັ້ນທາງເຂົ້າມາຍັງພູພານໄດ້ສຳເລັດ, ຈົນກະທັ່ງປາຍປີພຸດທະສັກກະລາດ 2513 ມີການບຸກເບີກເສັ້ນທາງລຳລຽງອາວຸດຈາກຝັ່ງລາວມາຍັງພູພານໄດ້ສຳເລັດ. ອາວຸດທັນສະໄໝຕ່າງໆ ບໍ່ວ່າຊິເປັນອາກາ, ເຊກາເຊ, ຈະຫຼວດ B40, ປືນກົນເບົາຈານ, ປືນຄົກ 60 ມິນລີແມັດ ແລະ ທຸ່ນລະເບີດຊະນິດຕ່າງໆ ກະຖືກນຳມາຕິດໃຫ້ກັບພົນລະພັກໃນເຂດງານຕ່າງໆຂອງພູພານ. ອຸດົມຍັງເວົ້າໃນທຳນອງວ່າ ທາງພູພານຕ້ອງເພິ່ງອາວຸດຈາກພາຍນອກປະເທດ ເປັນຫຼັກ ແລະ ບໍ່ໄດ້ໃຫ້ຄວາມສົນໃຈກັບການຫາອາວຸດຈາກພາຍໃນປະເທດ, ຊຶ່ງສອດຄ່ອງກັບຂໍ້ມູນຂອງສະຫາຍວັນນາ ທີ່ລະບຸວ່າອາວຸດສ່ວນໃຫຍ່ໄດ້ມາຈາກແນວຫຼັງ ແລະ ການຂົນອາວຸດເຂົ້າພູພານນັ້ນ ຖືວ່າເປັນງານໃຫຍ່ຂອງທະຫານປ່າເລີຍທີດຽວ. ຕ້ອງໃຊ້ກຳລັງເຖິງສາມກອງພັນໃນການຂົນອາວຸດເທື່ອດຽວ. ການຂົນສົ່ງອາວຸດນັ້ນ ນອກຈາກໃຊ້ກຳລັງ ຍັງໃຊ້ເວລາມາກຄືກັນ, ຕ້ອງໃຊ້ເວລາໄປກັບເຖິງ 1 ເດືອນ. ເສັ້ນທາງທີ່ໃຊ້ຂົນສົ່ງຊິຂ້າມໂຂງທີ່ອຳເພີດອນຕານ ຈັງຫວັດມຸກດາຫານໃນປັດຈຸບັນ. ນອກຈາກນີ້, ຂໍ້ມູນຂອງຝ່າຍຕົງກັນຂ້າມຍັງລະບຸເຖິງອຳເພີທາດພະນົມວ່າ ເປັນຈຸດຂ້າມໂຂງອີກຈຸດໜຶ່ງອີກນຳ. ນອກຈາກນີ້ຍັງມີອາວຸດອີກສ່ວນໜຶ່ງທີ່ມາຈາກການປະດິດຄິດຄົ້ນຂອງກອງປ່າ ໂດຍໜ່ວຍຊ່າງແສງ ເປັນໜ່ວຍງານທີ່ທາງພູພານໄດ້ຈັດຕັ້ງຂຶ້ນ, ມີພາລະກິດສະເພາະໃນການສຶກສາຄົ້ນຄວ້າຜະລິດອາວຸດພື້ນບ້ານ, ສ້ອມແປງອາວຸດຍຸດທະພັນທີ່ໃຊ້ໃນການສົງຄາມ, ລວມທັງຄິດຄົ້ນປະດິດສ້າງອາວຸດທີ່ໃຊ້ໄດ້ໃນການສູ້ກັບສັດຕູ. ທັບນີ້ຕັ້ງຂຶ້ນມາຕັ້ງແຕ່ຊ່ວງປີພຸດທະສັກກະລາດ 2113 ມີຜູ້ປະຕິບັດງານນຳກັນ 10 ຄົນ. ບັນດາຜູ້ປະຕິບັດງານຂອງໜ່ວຍງານສ່ວນໃຫຍ່ກໍມີພື້ນຖານເປັນຊາວໄຮ່ຊາວນາທຳມະດາ, ແຕ່ມີປະສົບປະການເຄີຍເປັນຊ່າງຕີເຫຼັກມາກ່ອນ ແລະ ມີບາງຄົນເທົ່ານັ້ນທີ່ຮຽນສ້ອມປືນ ແລະ ເຮັດລະເບີດມາແດ່. ງານຫຼັກໆທີ່ທັບນີ້ຕ້ອງເຮັດຕ້ອງທຳກໍຄື ເຮັດປືນແກັບ, ຕີມີດ, ພ້າ ແລະ ເຄື່ອງມືເຫຼັກຕ່າງໆ, ສ້ອມປືນສົງຄາມ ແລະ ເຮັດລະເບີດ. ທັບຊ່າງແສງນີ້ເປັນໜ່ວຍງານທີ່ມີບົດບາດສຳຄັນຕໍ່ອາວຸດຂອງກອງປ່າພູພານຢ່າງມາກ, ເພາະຖ້າມີປືນສົງຄາມ, ເຄື່ອງມືຫາຢູ່ຫາກິນຢ່າງມີດພ້າ ຫຼື ປືນແກັບເສຍຫາຍ ກໍຊິຕ້ອງສົ່ງມາສ້ອມແຊມ ຫຼື ເຮັດຂຶ້ນໃໝ່ຢູ່ໝ່ອງນີ້. ປືນສົງຄາມບໍ່ວ່າຊິເປັນປືນລຸ້ນເກົ່າຢ່າງ ປລຍ ບ 88, ປືນທອມສັນ ໄຣເຟິນ, ປືນລູກຊອງຫ້ານັດ, ໄປຈົນເຖິງສະໄໝໃໝ່ຢ່າງຄາບິນ ອາກາ, ເຊກາເຊ, M16, M79 ແລະ 05 ນາໂຕ. ທັບຊ່າງແສງນີ້ສາມາດສ້ອມແຊມໄດ້ໝົດ. ນອກຈາກເຮັດໜ້າທີ່ສ້ອມແຊມອາວຸດແລ້ວ, ໜ່ວຍງານນີ້ຍັງປະດິດທະກຳທີ່ໜ້າສົນໃຈ ອັນສະແດງເຖິງການເພິ່ງລຳແຂ້ງຕົນເອງ ແລະ ພູມປັນຍາທ້ອງຖິ່ນຂອງບັນດາພົນພັກ ກໍຄືການເຮັດທຸ່ນລະເບີດ. ທັບຊ່າງແສງນີ້ສາມາດຜະລິດທຸ່ນລະເບີດໃຫ້ແກ່ກອງປ່າໄດ້ເອງ, ໂດຍດັດແປງເອົາພວກລູກລະເບີດ ຫຼື ລູກປືນ 105 ແລະ ຄ 81 ທີ່ດ້ານ ມາແຍກເອົາດິນລະເບີດອອກ. ຕອນແລກໆກໍໃຊ້ຊິວສະກັດດິນລະເບີດອອກມາເປັນກ້ອນນ້ອຍໆ. ຕໍ່ມາກໍສາມາດພັດທະນາວິທີການທີ່ສະດວກກວ່ານັ້ນ ຄືເອົາລູກລະເບີດທີ່ດ້ານນັ້ນໄປຕັ້ງໄຟໃຫ້ TNT ລະລາຍເປັນຂອງເຫຼວຂຸ້ນໆ ແລ້ວຈັ່ງນຳມາໃສ່ແກນລອນນ້ຳມັນ ຫຼໍ່ລື່ນ ຫຼື ບີບສັງກະສີເປົ່າໆ ພໍເຢັນໂຕລົງກໍຊິເກາະໂຕກັນເປັນເນື້ອດຽວ ແລະ ແຂງຄືກັນກັບຢາງບັກຕອຍ. ຈາກນັ້ນກໍເອົາແກັບໃສ່ ແລະ ຕໍ່ສາຍໄຟພ້ອມກັບຖ່ານໄຟສາຍ. ສະຫາຍເອີ້ນທຸ່ນລະເບີດນີ້ວ່າທຸ່ນແກນລອນ ແລະ ຍັງອ້າງວ່າທຸ່ນລະເບີດນີ້ມີອານຸພາບຮ້າຍແຮງ ໄວ້ສຳລັບທຳລາຍລົດຫຸ້ມເກາະ ຫຼື ລົດບັນທຸກຂອງສັດຕູ. ທຸ່ນແກນລອນນີ້ຈັ່ງເປັນທີ່ຕ້ອງການຂອງກອງທະຫານ ແລະ ໜ່ວຍງານທົ່ວໄປຂອງພູພານ ຈົນເຮັດກັນບໍ່ທັນ. ໄປກວ່ານັ້ນກໍຄືມີການປະຍຸກໃຊ້ຂອງໃນທ້ອງຖິ່ນມາພັດທະນາທຸ່ນລະເບີດທີ່ວ່ານີ້ນຳ. ສະຫາຍທີ່ຮັບຜິດຊອບເລື່ອງນີ້ໄດ້ເວົ້າໄວ້ວ່າ, ຜົມຈຳໄດ້ວ່າເມື່ອເປັນເດັກນ້ອຍ ພໍ່ພາໄປເປົ່ານົກໃນເວລາກາງຄືນ ໂດຍເອົາຢາງໄມ້ມາບົດໃຫ້ລະອຽດທີ່ສຸດເທົ່າທີ່ຊິເຮັດໄດ້ ແລ້ວໃສ່ເຂົ້າໄປໃນຜຸ ເປົ່າຜ່ານໄປ, ຢາງໄມ້ນັ້ນກໍຊິລຸກເປັນໄຟຢ່າງລວດເລັວ, ລຸກໄໝ້ຈົນນົກຕົກລົງມາ. ເມື່ອຄິດໄດ້ແລ້ວ ກະໄປເກັບເອົາຢາງໄມ້ຊະນິດນັ້ນມາປະສົມກັບກຳມະຖັນ ບົດໃຫ້ລະອຽດ, ບັນຈຸໃສ່ໃນກະປ໋ອງນົມ ແລ້ວສອດແກັບເຂົ້າໄປ ແລ້ວທົດລອງໃຫ້ມັນລະເບີດເບິ່ງ. ຜົນປາກົດວ່າລະເບີດແຕ່ບໍ່ແຮງ. ຕໍ່ມາໄດ້ທົດລອງເອົາດິນລະເບີດໃນສັດສ່ວນທີ່ແນ່ນອນ ແລະ ທົດລອງລະເບີດອີກສອງເຖິງສາມເທື່ອ ກະໄດ້ຜົນສະຫຼຸບວ່າ ຢາງໄມ້ໃນປ່າກໍສາມາດນຳມາໃຊ້ເຮັດລະເບີດທຳລາຍສັດຕູ ແລະ ສິ່ງກໍ່ສ້າງ ເຊັ່ນ ສະພານຄອນກຣີດຢ່າງໄດ້ຜົນ. ເມື່ອອາວຸດເປັນຂອງຈຳເປັນ ແລະ ກະຫາຍາກ, ທັງຍາກລຳບາກໃນການນຳເຂົ້າ ແລະ ກະແຍ່ງມາ, ເຫຼົ່າພົນລະພັກ ຈັ່ງຕ້ອງລັກ ແລະກະຫວງແຫນອາວຸດປະຈຳກາຍຕົນ. ຊິຍິງປືນນັດໜຶ່ງຈັ່ງຕ້ອງຈຳເປັນອີ່ຫຼີ. ກະສຸນອາວຸດສະໄໝໃໝ່ຊິສະຫງວນໄວ້ສຳລັບການຕີສັດຕູເທົ່ານັ້ນ. ຄືຈັ່ງຄຳທີ່ວ່າ ກະສຸນນັດໜຶ່ງຕ້ອງໄດ້ຈັກກະພັດນິຍົມໜຶ່ງໂຕສົມກັນ. ສ່ວນຖ້າຊິໃຊ້ລ່າສັດກໍຊິເປັນປືນແກັບ. ພວກທີ່ບໍ່ໄດ້ລົບ ຫຼື ຕີສັດຕູຈັ່ງມັກປະສົບບັນຫາປືນເປັນສະໜິມ ເພາະບໍ່ໄດ້ໃຊ້ປືນເປັນເວລາດົນ ຈັ່ງຕ້ອງຖອດອອກມາທຳຄວາມສະອາດ ທານ້ຳມັນ ຫຼື ຈາລະບີຢູ່ສະເໝີ. ເມື່ອອາວຸດທັນສະໄໝຢ່າງປືນອາກາ ແລະກະເຊກາເຊຈາກຕ່າງປະເທດທີ່ເຂົ້າສູ່ເຂດພູພານຕັ້ງແຕ່ຊ່ວງປີພຸດທະສັກກະລາດ 2113 ຂະນະດຽວກັນກະມີການຈັດຕັ້ງກອງທັບທີ່ມີລະບຽບຂຶ້ນ, ມີການແບ່ງເປັນກອງທະຫານຫຼັກ ຫຼື ທລ ແລະ ກອງທະຫານປະຈຳທ້ອງຖິ່ນ ຫຼື ປຖ. ກອງທະຫານປະຈຳທ້ອງຖິ່ນນັ້ນຊິເຄື່ອນໄຫວຢູ່ໃນເຂດພື້ນທີ່ເຂດງານ, ເຮັດໜ້າທີ່ລາດຕະເວນ ແລະ ໃຫ້ຄວາມຄຸ້ມຄອງແກ່ທັບຕ່າງໆໃນເຂດປ່າເຂົາ. ສ່ວນກອງທະຫານຫຼັກນັ້ນຊິເຮັດໜ້າທີ່ສູ້ລົບໃນລະດັບທີ່ເຂັ້ມຂຸ້ນກວ່າ, ໂດຍອົງການນຳຂອງອີສານເໜືອມີມະຕິໃຫ້ແຕ່ລະຈັງຫວັດກໍ່ຕັ້ງກອງກຳລັງຫຼັກຕາມຄວາມພ້ອມຂອງແຕ່ລະໜ່ວຍ. ທາງສະກົນນະຄອນ ແລະ ນະຄອນພະນົມສາມາດຈັດຕັ້ງກອງກຳລັງລະດັບກອງຮ້ອຍໄດ້. ສ່ວນຈັງຫວັດອື່ນໆ ຄື ອຸບົນລາຊະທານີຕອນເໜືອ ແຖບພູສະດອກບົວ, ກາລະສິນ, ໜອງຄາຍ ສາມາດຈັດຕັ້ງໃນລະດັບໝວດ, ໂດຍໃຫ້ກອງທະຫານເຫຼົ່ານີ້ມີການປະສານງານໜູນຊ່ອຍກັນໃນການຕໍ່ຕ້ານລ້ອມປາບປາມຂອງລັດຖະບານ. ໃນຊ່ວງປີພຸດທະສັກກະລາດ 2514 ອົງກອນນຳອີສານເໜືອໄດ້ສ້າງກອງທະຫານຫຼັກທີ່ຂຶ້ນຕໍ່ສູນກາງປະຈຳພາກອີສານເໜືອ ທີ່ຊິເປັນຜູ້ມອບໝາຍພາລະກິດ ແລະ ກະສັ່ງເຄື່ອນຍ້າຍກຳລັງພົນ. ກອງທະຫານຫຼັກສອງໜ່ວຍແລກທີ່ໄດ້ຕິດອາວຸດທັນສະໄໝທີ່ມີປະສິດທິພາບສູງໆ ໂດຍລຸງສະຫຍາມ ຫຼື ປະຈວບ ເລື່ອງລັດ ເປັນຜູ້ຈັດຕັ້ງ. ມີໂຄງສ້າງຂອງໝວດໝູ່ຈັ່ງຊີ້. ໂຄງການສ້າງໝວດໝູ່ ແລະ ກອງຮ້ອຍປະເພດເບົາທີ່ມີພິດສົງເຜັດຮ້ອນແບບພິກຂີ້ໜູສູດນີ້ ຄືໝູ່ລະຫົກຄົນທີ່ປະກອບດ້ວຍຜູ້ໝູ່ຖືອາກາ, ຮອງຜູ້ໝູ່ຖື M79 ຊຶ່ງບາງສ່ວນຍຶດເອົາມາໄດ້ ແລະ ກະປືນຍິງລູກລະເບີດ, ລູກໝູ່ຖືປືນເລັກຍາວເຊກາເຊ, ລູກໝູ່ຖືອາກາ ຫຼື M16 ທີ່ຍຶດມາໄດ້. ຊັ້ນໝວດຕິດປືນຈະຫຼວດເບ 40 ໜຶ່ງກະບອກ, ມີພົນຈະຫຼວດຜູ້ໜຶ່ງ ຫຼື ສອງຄົນເພື່ອຊ່ອຍກັນແບກຫາມ. ຊັ້ນກອງຮ້ອຍມີໝວດອາວຸດໜັກ ຊຶ່ງປະກອບດ້ວຍໜ່ວຍປືນຄົກ 60 ມິນລີເມັດ ແລະ ໜ່ວຍປືນກົນເບົາ. ການຈັດຕັ້ງກອງກຳລັງກອງປ່າຊິແບ່ງເປັນໝູ່ເປັນໝວດ, ກອງຮ້ອຍ ແລະ ກະກອງພັນ. ສາມໝູ່ຊິລວມກັນເປັນໜຶ່ງໝວດ, ສາມໝວດເປັນໜຶ່ງກອງຮ້ອຍ ແລະ ສາມກອງຮ້ອຍເປັນໜຶ່ງກອງພັນ. ໝວດໜຶ່ງຊິມີທະຫານປະມານ 21 ຄົນ, ໜຶ່ງກອງຮ້ອຍຊິມີທະຫານປະມານ 70 ຄົນ ຫຼື ຖ້າເປັນກອງຮ້ອຍເຕັມກໍຊິມີປະມານ 100 ຄົນ. ຈົນໃນຊ່ວງປີພຸດທະສັກກະລາດ 2514 ເຖິງປີພຸດທະສັກກະລາດ 2515 ການສູ້ລົບຂອງຝ່າຍປ່າກໍມີຄວາມສາມາດໃນລະດັບຕີຄ້າຍ ໂດຍໃຊ້ກອງທະຫານຫຼັກສ່ວນໃຫຍ່ຕີຄ້າຍຂອງ ອສ ທີ່ຕັ້ງຢູ່ໃນໝູ່ບ້ານ. ຄັ້ງທີ່ດຸເດືອດທີ່ສຸດຄືການຕີຄ້າຍ ອສ ທີ່ບ້ານຝັ່ງແດງ ຫຼື ບ້ານພັງແດງ ໂດຍການລະດົມຍິງເຂົ້າໄປທີ່ຖານດ້ວຍເບ 40 ແລະ ປືນຄົກ, ແຕ່ກໍຍັງບໍ່ສາມາດຍຶດບັງເກີໄດ້. ຜູ້ບັນຊາການຈຶ່ງສັ່ງໃຫ້ເອົາຄົກ ຊຶ່ງເປັນທ່ອນສູງເສັ້ນຜ່າສູນກາງປະມານ 50 ເຖິງ 60 ເຊັນ, ສູງປະມານ 1 ເມັດ ເປັນທີ່ກຳບັງ, ກິ້ງເຂົ້າໄປປະຊິດ ຈົນສາມາດເຂົ້າຍຶດບັງເກີຜະເດັດສຶກໄດ້. ຈາກໄຊຊະນະທີ່ບ້ານພັງແດງ ເຮັດໃຫ້ເຂດງານສະລະບູລີ ອັນປະກອບດ້ວຍບ້ານພັງແດງ, ບ້ານນາຫຼັກ, ບ້ານໜອງໝູ ແລະ ກະບ້ານໜອງຄອງ ແລະ ລວມເຖິງໝູ່ບ້ານຂອງເຂດລົບບູລີ ແລະ ເຂດເພັດບູລີ ບາງສ່ວນປອດຈາກກອງກຳລັງຂອງຝ່າຍລັດຖະບານ. ການຂະຫຍາຍເຂດງານຍັງເປັນສ່ວນໜຶ່ງຂອງຍຸດທະສາດທາງການທະຫານຂອງກອງປ່າ ໃນການຮັບມືກັບການປາບປາມຂອງລັດຖະບານອີກນຳ. ເນື່ອງດ້ວຍຖ້າເຂດງານ ຫຼື ເຂດການເຄື່ອນໄຫວມີຂະໜາດນ້ອຍ, ກອງກຳລັງຂອງລັດຖະບານສາມາດລວມສູນປາບປາມໄດ້ຢ່າງງ່າຍ. ດັ່ງນັ້ນ, ໃນຊ່ວງທີ່ລັດຖະບານໃຊ້ຍຸດທະວິທີໃນການຕັ້ງຊຸດຄຸ້ມຄອງໝູ່ບ້ານ ປະສານກັບການໃຊ້ກຳລັງຂະໜາດໃຫຍ່ປາບປາມກອງກຳລັງຝ່າຍປ່າ, ນອກຈາກນະໂຍບາຍສາມເກາະຕິດແລ້ວ, ຂະບວນການຄອມມູນິດໃນເຂດພູພານກໍມີນະໂຍບາຍສະໜັບສະໜູນການບຸກເບີກສ້າງເຂດງານໃໝ່, ເຮັດໃຫ້ເຂດງານກວ້າງຂວາງຂຶ້ນ, ໂດຍໃຊ້ກຳລັງສ່ວນໜຶ່ງ ຕີຫັກຈາກແນວປິດລ້ອມຂອງລັດຖະບານໄປສ້າງເຂດງານໃໝ່, ບາງແຫ່ງເຖິງກັບໃຊ້ວິທີການໂດດລົ້ມ ແລະ ປັກຫຼັກເຂົ້າໄປສ້າງເຂດງານກາງເຂດຂາວຂອງລັດຖະບານ, ເຊັ່ນ ພື້ນທີ່ດົງສວນ, ດົງຜາລາດ ແລະ ກະດົງມູນ, ອັນເປັນຍຸດທະວິທີຂະຫຍາຍເຂດຈໍລະຍຸດ ເພື່ອປິດແນວລົບໃຫ້ກອງກຳລັງຝ່າຍລັດຖະບານຕ້ອງກະຈາຍກຳລັງໃນການປາບປາມ. ໃນປີທີ່ແຕກສຽງປືນ ພ.ສ. 2108 ພື້ນທີ່ການເຄື່ອນໄຫວຂອງຂະບວນການຄອມມູນິດໃນເຂດພູພານ ມີພຽງສາມຈຸດ ຄື ໂພນຕູມ, ດົງຫຼວງ. ປັດຈຸບັນໂພນຕູມຢູ່ໃນເຂດອຳເພີນາແກ ຈັງຫວັດນະຄອນພະນົມ, ສ່ວນດົງຫຼວງຢູ່ໃນເຂດອຳເພີດົງຫຼວງ ຈັງຫວັດມຸກດາຫານ. ອີກພື້ນທີ່ໜຶ່ງຄື ບ້ານນາໄຮໃຫຍ່, ບ້ານບາກ. ປັດຈຸບັນນາໄຮໃຫຍ່ຢູ່ໃນເຂດອຳເພີເລິງນົກທາ ຈັງຫວັດຍະໂສທອນ, ສ່ວນບ້ານບາກຢູ່ໃນເຂດອຳເພີດອນຕານ ຈັງຫວັດມຸກດາຫານ ແລະ ພື້ນທີ່ທີສາມຄືດົງພະເຈົ້າ ຊຶ່ງຢູ່ໃນເຂດອຳເພີສະຫວ່າງແດນດິນ ຕິດກັບດົງພັນນາ ໃນເຂດອຳເພີພັນນານິຄົມ ຈັງຫວັດສະກົນນະຄອນ. ຄັບ ພີ່ນ້ອງ, ອັນນີ້ຄືເລື່ອງລາວທີ່ໄດ້ຖືກບັນທຶກໄວ້ກ່ຽວກັບການຕໍ່ສູ້ຂອງກອງກຳລັງປະຊາຊົນຕິດອາວຸດພູພານຂອງຂະບວນການ ພຄທ ຢິບຍົກມາບອກເລົ່າເວົ້າຕໍ່ສູ່ພີ່ສູ່ນ້ອງຟັງ. ຍັງບໍ່ຈົບຄັບ, ດ້ວຍເວລາທີ່ມີຈຳກັດ ຈັ່ງຂໍຍຸຕິໄວ້ແຕ່ພຽງເທົ່ານີ້ກ່ອນ. ຄ່ອຍມາຕິດຕາມເລື່ອງລາວຊິເປັນໄປຈັ່ງໃດນັ້ນ ກະຝາກພີ່ນ້ອງຕິດຕາມ, ຝາກພີ່ຝາກນ້ອງຊ່ອຍໄລ້ຊ່ອຍແຊ ເປັນແຮງອົກແຮງໃຈໃນການບັນທຶກປະຫວັດບ້ານຕຳນານເມືອງ ກ່ຽວກັບເລື່ອງລາວທີ່ຜ່ານມາໃນອະດີດຂອງແຖບຖິ່ນດິນອີສານ. ໄວ້ຕິດຕາມຕອນຕໍ່ໄປໃນຄລິບໜ້າ. ສຳລັບຄລິບນີ້ລາພີ່ລານ້ອງ, ໂຊກດີມີສຸກທຸກທ່ານຄັບ.